ସେବକେ ପାନି ମାଗି ଦେବ, ସେ ବାଟେ ମାରାମାରି ହେବା ଲାଗନି ମରାଇବା କି? ଦେଖିନି ୟାର, ମୋକେ ବପୁ ନା ୟାର, ମାରାମାରି ହେବା ଲାଗି ଡାକି ନେବା ତ। ଶୋଷ ଲାଗଲାନି, ପାନି ମାଗି ଦିଅ ତା। ସେଥିପାଇଁ ତ ଆପଣ ମାଗନ୍ତୁ ଶୀଘ୍ର। ମୁଇଁ ମାଗବି? ମୁଇଁ ହାଗିଲେ ଖାଇବାସ୍? ନା ମଉସା। ତମର ପାଇଁ ବୋଲି ମୁଇଁ ମାରାମାରି ହେବା ଖାଇବା, ପାନି ନା ମାଗି ଦିଅ। ହେ, ଏ ଲୋକ କନ୍ତି ଯିବାକୁ ଭାରଲା ଅଛ। ତମେ ଜଲ୍ଦି ଗଲେ ଯା, ତମକେ ଜୁହାର ଲଗ ପାନି ଗୋଟେ ଦିଆ, ତମେ କନ୍ତି ଗଲ ସିଆଲେ। ବାବୁ। ହଁ। ମୋ ଝିଅ ରୂପା ଖୋଜିବାକୁ ଯାଉଛି ବାବୁ। ହେଁ? ମୋ ଝିଅ ରୂପା ଖୋଜିବାକୁ ଯାଉଛି ବାବୁ। ରୂପା ଖୋଜିବାକୁ ଗଲିସ୍ ନୁ? ହଁ ବାବୁ। ତୁଇ କାଇ ଘର ପଡ଼ାଉ କି? ଲୋକମାନେ ସୁନା ଖୋଜି ବୋଲଲାଇନି, ଫଟାଫଟ ସାହୁକାର ହେବେ ବୋଲି କରି, ଏ ରୂପା ଖୋଜି ବୋଲସି ଅଛି। ସେଇ କଥା ନୁହେଁ ବାବୁ। ନଡ଼ିଆ କଥା। ମୋ ଝିଅ ରୂପାକୁ ବାବୁ। ହେଁ? ମୋ ଝିଅ ରୂପାକୁ। ଓହୋ, ତୋର ଟୋକି ରୂପା ଖୋଜବା ଗଲିସ୍ ନି? ହଁ ବାବୁ। କତି ହଜଲା ଅଛି? ମୁଁ ତାକୁ ଅନାଥ ଝିଅ ବୋଲି ମୋ ନିଜ ହାତରୁ ମାରି ମାରି ଘରୁ ବାହାର କରିଦେଇଛି ବାବୁ। ନିଜେ ମାରି ଖେଦିଲେ ସାର୍ ଖୋଜବା ଗଲିସ୍ ନି? ହଁ ବାବୁ। ବାବା ରେ, ତୋର ବେରି। ନିଜେ ମାରି ଖେଦି ଦେଲା, ଆର୍ ଖୋଜବା ଗଲିନି ବୋଲତେ ରେ। ଟୋକେ ଟୋକି ବେଲେ ଜବର ହେଇଗଲା କି? ତୁଇ ନିଜେ ଆମର ନେଚୁସ୍? ହଁ ବାବୁ। ତୋର ନିଜର ହାତେ? ହଁ ବାବୁ। ତୋର ହାତେ କିଡ଼ା ହେଇରହିସି। ହାତ ଚେକ୍ କରିବ, ହାତ ଚେକ୍ କରିବ ହେ ଅମିତାଭ ବଚ୍ଚନ। ଫଟକାର ନହେଲେ ନିଜେ ମାରି ଖେଦି ଦେଇକରି ଖୋଜବାକୁ ଯାଉଛି। ଟୋକି ପିଲା ଜବର ହେଇଗଲା କି ତୋକେ? ନା ବାବୁ। ନା, କାଇଟା ନାଇଁ। ଲୋକମାନେ ଟୋକି ପିଲା ପାଇଁ ଦିଶାରୀ ଲୋକ ଗଲାଇନି। କୋନ ମନ୍ଦିର ଯାଇ ନଡ଼ିଆ ମାରଲାଇନି। ଡକ୍ଟର ଲୋକ ଲାଞ୍ଚ ଦେଇକରି ଘେନି ଆନଲାଇନି। ତୋକେ ଜବର ହେଲାଇ? କେତେଟା ଟୋକି ପିଲା ତୋକେ? ଦୁଇଟି ଝିଅ ବାବୁ। ଅବ୍ କା ଦୁଇଟା ଟୋକି? ହଁ ବାବୁ। ପିଲାମାନେ ନାଇଁ ନି? ନା ବାବୁ। ମକେ ହେଲେ କହିତୁସ୍, ଫଟାଫଟ ଦୁଇଟା ଭେଣ୍ଡିଆ ଭେଣ୍ଡିଆ ପିଲାମାନକେ ଡାକି ଦେଇତି। ଫଟକାର ନହେଲେ ହେଲେ ପିଲା ନାଇଁ ବୋଲି ଟୋକେ ମାରି କରି ଖେଦବାର। ଗୋଟେକେ ତ ମାରି କରି ଖେଦଲିସ୍ ବେ, ଆର୍ ଗୋଟେକେ ବିକ୍ ଖାଇଲିସ୍ କି ଅଛି? ଅଛି ବାବୁ। ଅଛି? ହଁ ବାବୁ। ଟୋକି ତ ଦୁଇଟା ନାଇଁ କି? ହଁ ବାବୁ। ତୋର ମାଇଝି କେତେଟା? ହଁ। ଦି ଜଣ ବାବୁ। ସରିଗଲା। ଖାଇଟା। ତାର ଟୋକି ଦୁଇଟା ବଲଲା, ହଁ। ମାଇଝି ଆର୍ ଦୁଇଟା ବଲସି ଅଛି। ମାଇଝି ଆର୍ ଦୁଇଟା? ଦୁଇଟା ପୁନି। ହଁ। ତୋର ମାଇଝି ମାନେ ଚଟକି ଉଦିଲିଆ ଗଲା ଏବେ। ଏଇ ଦେଖନ୍ତୁ ବାବୁ। ହଲଦିଆଟା ଗୋଟେ, ରଙ୍ଗଟା ଗୋଟେ ସମାଇଲା ରେ। ତ କାମର ଚିତ୍ରଟା ଅନ୍ନା ମିଲଲା। ଚିତ୍ରିଟା ଅଛି ରେ, ସାଇଡ୍ କେ। ଆୟ, ହଲଦିଆଟା ଖଣ୍ଡକ ରେଟଟା ଖାଇ ଦେଇଛି। କଣଟା କେତେକ ଦେଲୁସ୍? ମୋର୍ ପାଇଁ କାଲିଆଟା ଗୋଟେ ସେଟ୍ କର ତ। ନାଇଁ, ହଲଦିଆଟା ଡିଜାଇନ ଦିଶଲାନି। ପାନି ଗୋଟେ ମାଗି ଦେତାନି। ରଙ୍ଗୁଆଟା ଦେଇସି କି ହଲଦିଆଟା ଦେଇସି ହେଲେ। ମାରାମାରି ଯିବାର ଅଛି ନା ନେ? ମାରାମାରି ହେବା କଲନି, ପାନି ଗୋଟେ ଦେଲେ ଖାଇବି, ଭୋକ ହେବି କି ନାଇଁ? ଆଲେ ମାଗି ଦେନା ଫଟାଫଟ। ଆରେ, ଆମର ଯିବାର ଅଛି, ବେଗି ମାଗି ଦେ। ଆରେ, ସତ୍ୟ ମିଶା ଦେଖିନା। ହଁ। ସମାରୁ, ଏ ସମାରୁ, ମରିଗଲୁ କି ନାଇଁ ରେ, ମରିଗଲୁ କି ନାଇଁ, ଦେଖି ଦେଖ। ହଁ, ଏଥର ମୋର ମୁଣ୍ଡେ ଢୁକଲା। କାଇଟା ଢୁକଲା? ଏଟା ତ ଆମର ଗାଁ ରଞ୍ଜନା ବାଉଡ଼ି। ଆରେ। ତାକେ ତ ଲାତ ବିଦା ମାରଲୁ ଆର୍ ଖେଦଲୁ ଗାଁ ନ ସାଇସି ବୋଲି କରି। ହଁ। ଇତି କେନେ ଆସି ବସା ହେଲା ଅଛି? କେନେ ଆସି ବସା ହେଲା ଅଛି? ହଁ। କାଇଟା ବୋଲି କହିଲା? ହଁ, ଇଏ ଅମିତାଭ ବଚ୍ଚନ ମକେ ଦୁଇଟା ମାଇଝି ବଲଲା ନାଇଁ କି? ହଁ। ହେଲେ ମିଶା ଯେ, ଇଏ ବାଉଡ଼ି ତ ସେ ବେପାର କରୁ କି କାଇ ବିଜନେସ କରୁ ସଂସାରେ ନାରେ ହେତେରଲା କି ନାଇଁ? ହଁ। ତାକେ ଛାଡ଼ି କରି ଆର ଲଗାରି କେନେ ଆଇଲା ଅଛି? କେନେ ଆଇଲା ଅଛି? ଆମେ କେନ୍ତା କରି ଜାନବୁ? କହି ନା ହେ ରେ, ସେଟା ଆମେ ସେ ବେପାର କରୁ ହେଇରିସି। ହଁ, ହଁ, ହଁ। ଆଇ ଆମର ସେ ଟାଙ୍ଗରୁ ମୁଣ୍ଡା ପାଟଟା, ଚିଙ୍ଗଡ଼ି ମୁଣ୍ଡା, ଝାଲା ମୁଣ୍ଡା, କାଇଁ ନାଁ ବଲଲା କି ତାର ନାଁ ପଚାରଲେ ଜଣା ପଡ଼ସି। ତାର ନାଁ? ହଁ। ଅଶୋକ ରେ, ଅଶୋକ। ଅଶୋକ। ହଁ। ର ପଚାରିବି। ଏଇ, ଅମିତାଭ ବଚ୍ଚନ, ତୋର ନାଁ ନା ଜାନି, ଗାଁ ନା ଜାନି ଯେ ତୋର ନିଦାନ ନାଁ କାଇଁ ନାଁ? ଅଶୋକ ଚୌଧୁରୀ ବାବୁ। ତୁଇ ଏକା ସେ ବିଜନେସ କରୁ? ହଁ ବାବୁ। ତୁଇ ଏକା ବେପାର କରୁ? ହଁ ବାବୁ। ଭୟଙ୍କର ବେପାର କରବା କା ସେ ବିଷମା ତୋର ଆମର ଗାଁଏ। ସନମତି, ଏ ଅଞ୍ଜନା ବାଉଡ଼ିକେ ଆମର ଗାଁ ନ ସାଇସି ବୋଲି ମାରି କରି ଖେଦିଲୁ ସିନା, ଆମର ଗାଁ ନ ସାଉ ଇଏ ଫଟକା ଅମିତାଭ ବଚ୍ଚନ। ଭଗବାନ ଆଇଲେ ବେପାର ତ କରବା କାଇଲୁସ୍ ଆମର ଗାଁଏ, ଭଲ କରି ବେପାର କରତୁସ୍, ଧାନ ମାଣ୍ଡିଆ ବେପାର କରତୁସ୍, ଦରକାର ପଡ଼ଲେ ଗାଈ ବେପାର କରତୁସ୍, ନହେଲେ ଅଧିକାରୀ ଚିତ୍ରକୋଣ୍ଡା ମାଲକାନଗିରି ଯାଇକି ଗଞ୍ଜାଇ ବେପାର କରତୁସ୍। ମାଇଝି ବେପାର କରବାଟା କେ ଶିଖାଇଲା ତୋକେ? କେ ଶିଖାଇଲା ରେ? ଜରି ବେଟୁ, ଏରେ କୁతుରି ଖେଦୁ, ଏରେ ଗାଈ ଚରାଉ, କୁଟୁଲଟା ପକେଲେ ପଡ଼େ, ଚିକର ଚୋର ଦାନ୍ଦର ବିକୁ। ନା, ଖେଟି ନା ଏବେ ସଲମତି ଡେଙ୍ଗା ତ ସଲ ଖେଟ, ଖେଟ ରେ। ଲାଜ ନଇଲା ହିନସ୍ତିଆ। ଓଏ ରେ, ଜୁଟା ଖାଉ ବଂଶ ବୁଡ଼ା। ତୋକେ ଲାଜ ଅଛି କି ନାଇଁ? ଭଲ ତ ପାଇଲୁସ୍, ପାଇଲୁସ୍, ତୁମର ଘରେ ଦେତୁସ୍, ଆମର ଗାଁ ଭିତରେ ଖାଇବା ପାଇଁ ଛାଡ଼ି କରି ଗଲୁସ୍ ରେ। ହାଁ? ସର୍ଦା ସର୍ଦା ଦୁଇ ଦିନ ଭଲ ପାଇଦେଲୁସ୍, ହାଣ୍ଡି ପରା ପେଟକେ ବନାଇ କରି ଏକ ନିଆ ରେ, ଆମର ଗାଁ ଭିତରେ ଛାଡ଼ି କରି ଗଲି ଅଛିସ୍, ଲାଜ ନଇଲା ହିନସ୍ତିଆ। ଓଏ ରେ, କିରକ ବେଚା, ତୋର ଡନ୍ନା ଫୁଟଲାନି, କାଇଁ ସିଲାଇ ହେଲା ଅଛେ? ମୋର ଡିକିଆକେ ତୋକେ ଲାଜ ନାଇଁ, ବଂଶ ବୁଢ଼ାକେ। ତୁଇ ଆମର ମାଇଝିଟା ଖାଇଟା ବୋଲି ଭାବଲୁସ୍ ରେ? ଆମର ମାଇଝିଟାକେ ତୁଇ ଖାଇଟା ବୋଲି ଭାବଲୁସ୍? ପୁରୁଣା ମୋଟର ସାଇକେଲ। ଲାଜ ରହିଲା ହିନସ୍ତିଆ। ପୁରୁଣା ହେଲେ ବେ ବିକି ଦେବି, ଆର୍ ନୂଆଟାକେ ଚେକି ବୁଲବି ବୋଲି ଭାବଲୁସ୍ କେନ୍ତା? ଲାଜ ନଇଲାଟା, କାର୍ ଜୀବନ ଦିନ ବଲିଆ ରେ, ଆରଲା ମାରଲା କରି ଚାଲୁ ଅଛୁସ୍। କାର୍ ଜୀବନ ଦିନ ବଲିଆ ରେ, ତୋର ବୁଢ଼ାଉ। ଏରେ, ଏରେ ଝରକା ଫସଲାଉ, ଏରେ ଇଟା ଗଲୁ। ମୋର ଡିଖିଆ, ଦେଖିନି ଏବେ ଟୋନ୍ ଫୁଟେ ନାଇଁ। ଏ ସବାରୁ, ହଁ। ଖାଇଟା ବଲଲେ ବଲ ରେ, ମୋର ମାଇଝି ଦେଖିନି ହେଲେ ଖାକ ନା ଡରଲାନି ମାରଲାନି ବଲଲେ ବଲ। ହଁ। ଏ ମୁନୁଷ କେ ଆଜି ମାରବାଟା ମାରବି ଆକା ରେ। ଭାଙ୍ଗ ଖୁଆଇ କରି। ଭାଙ୍ଗ ଖୁଆଇବି, ନହେଲେ ବିଷ ଖୁଆଇବି, ମରବି ମାର, ମୋର ଡିଖିଆ କେ ଲାଜ ନଇଲା ହିନସ୍ତିଆ କେ। ଏ ସିଗଲ ଲଗା ଖାର ଜୀବନ ଦିନ ବଲିଆ। ବାପରେ, ତୋର DAP କେତେ ଗ୍ରାକ ମାରଲୁ ସିବେ ନା? ସନମତି, ତୁଇ ମକେ ମାରଲି, ଘରର ମନୁଷ କେ ବୋଲେ ଲୋକର ମନୁଷ କେ ମାରବାକେ ଯିବୁସ୍? ଏଟା ଫଟା କଟରନ୍ତା ବଚନ ବୋଲଲିସ୍ ନି? କେନ୍ତା ନା ମାରି ରେ? ନାଇଁ, ଏଟା ଫଟା କଟରନ୍ତା ବଚନ। ନାଇଁ, ସିନେମା ନଗରନ୍ତା ବଚନ, ରାପସିଆର ଫିଙ୍ଗସି ଦେ। ହଁ, ରାପସିଆର ଫିଙ୍ଗସି ବଂଶ ବୁଢ଼ା। ହଁ, ମକେ ତ ପେ ଗଲୁସ୍, ପେ ଗଲୁସ୍। ଏ ଭାଇ, ଜିନିଷ ରଖଲି ଆছিস। ହଁ। ଆମେ ତ ନା ଦେଖଲା, କନ୍ତି ରଖଲି ଆছিস, କେବେ ରଖଲି ଆছিস, ଯା। ଆମର ଚମେ ଟୋକିର ଗୋଡ଼ ଧର, ଯା। ନାଇଁ ବଲ ରେ। ଏ, ତୁଇ ଖାଇବା ଶିଖାଇଲୁସ୍ ନି? କନ୍ତି ଜୁଆଇଁ କେ ଭାଙ୍ଗ ଆନ ରେ ବଲବି ଅଛି। ହଁ, ଜୁଆଇଁ କେ ଭାଙ୍ଗ ଆନ ରେ ଦେଖିଲି ଆରେ। ତୋର କିଛି ନାଇଁ, ଜୁଟା ଖାଉ। ଧର ରେ ଯା, ଓଇ ରେ ବଂଶ ବୁଢ଼ା। ନାଇଁ ବଲ। ଖାଇବା ନାଇଁ ବଲସି। କନ୍ତି ସଲମାନ ଖାନ କେ ତେନକେ ଯା ବଲବି ଅଛି। ଯା ରେ, ତେନକେ ଯା। ତୋର ମୁସ୍କିଲ ନାଇଁ କି? ଲାଜ ଲାଗଲାନି? ନାଇଁ, ଆମର ମାଇଝିଟକେ ବିଲକୁଲ ଲାଜ ନାଇଁ ରେ, ତୁମର ମୁନୁଷ ପିଲା ବରାବର ଲାଜ ଉତଲାନି, ବେଶୀ ଉତଲାନି। ମୋର ଡିଖିଆ ତୋର ମୁସ୍କିଲ ନାଇଁ ରେ, ହିନସ୍ତିଆ। ନାଇଁ, ଆରେ, ନାଇଁ। ଜରି ବେଟା, ତୋକେ, ହଁ, ତୋକେ ରହ, ମୁଇଁ ଆଇବି ତ, ତୋକେ ଲାଜ, ଆମକେ ଲାଜ ନାଇଁ। ବଢ଼ିଗଲା। ଆମର ମନୁଷ୍ୟ ମାନର ଇଜ୍ଜତ ବିଗଲୁସ୍ ରେ, ଘର କଡ଼ା ଉଅନ୍ତା ବଚନ। ତୋକେ ଅଲପ ଲାଜ ରେ ତାକ, ମାଇଝି ହାତର ମାର ତ ଖାଇଲୁସ୍, ଖାଇଲୁସ୍। ତୋର ମାଇଝି କାଇଲିନ ଗୋଡ଼ ଧରବା ଗାଲୁସ୍। ତୋକେ ତ ଏ লগର ନି ସିଗନାଲ ଦେବି ଅଛି, ନାଇଁ ବଲ ରେ, ନାଇଁ ବଲ ରେ, ଭଲ ବି ଅଛି। ସେ লগର ନି ନମସ୍କାର ମାଇକିନା ବଲେ ନା ହେତା କରେ। ଫଟା ଫଟା ଗୋଡ଼ ଧରବା ଗଲା ଅଛି। ନାଇଁ ଧରଲୁସ୍ ତ ଧରଲୁସ୍, ଉପରେ ଆଲ ଧରତୁସ୍, ତଲେ କାକେ ଧରଲୁସ୍? ତୁମର ମୁନୁଷ ମାନଙ୍କର ଇଜ୍ଜତ ଆଛେ ତ କି? ହଁ? ଆମର ମାଇଝିଟା କି ଦେଲେ ଖାଇବା, ନହେଲେ ଏ କସା କୁଣ୍ଡା କୁଟି କୁଟି ରେ ବା। ଯା ରେ କସା କୁଣ୍ଡା କୁଟୁ। ହଁ। ମକେ ଦେଖାଇଲାନି, ଦେଖି ଦେଖ। କେନ୍ତା ନା ଦେଖାଇ? ହଁ? ମାଇଝି ରେ ଲେଖା ବଡ଼ ପଣ ରେ, ନହେଲେ ଦେଖି ବୁଲବା ସେ ତ କୁକୁର ସମାନ ବୁଲବା, ଦନା ଭାତ ନ ମିଲେ, ଖାଇବାକୁ ନ ଅରନ ନ ମିଲେ। ହେଲା କାଏ, ସେ ତ ହାରଲି ବଲଲା, ଗୋଡ଼ ଧରଲା, ମୁଣ୍ଡିଆ ମାରଲା, ଛେଡ଼ଲା। ହଁ। ଆମେ ତ ମାରାମାରି ହେବାକେ ଯିବା ଲୋକ, ଆକର ଲଗେ ବପୁ ସରିଗଲା, କନ୍ତି ଯିବାକେ ବାହାରଲା ଲୋକ, କାଏ କିନି ଅଞ୍ଜନା ବାଉଡ଼ିକେ ଭେଟଲୁ, ଆକର ଘରେ ଭୁଲକି ଗଲୁ। ନାଇଁ, ନାଇଁ, ସମାରୁ ଗୋଟ କଥା ମନେ ପଡ଼ଲା, ଡବା ଖାଇବା କରିଲା। କାଏଟା ଖୋଜବା ଗଲିନି ବଲଲା କି? ରୂପା। ଆମର ଲଗେ ତ ଆଛେ କଦଲୀ ଚପା। ହଁ, ଆରେ। କଇନା ହେ, ଇ ଟୋକି ବି ସାହେବ ସେ ଡକରା ଜନଟା କଇଲା ନାଇଁ ବିଜନେସ ଡକରା। ହଁ। ଟୋକି ନି ସେନ୍ତିଆ କଇତାରଲା କି ନାଇଁ? କଇଲା। ଆର୍ ଡାକି ଦେଖ ତାକେ। ଆରେ, କୁଟୁଙ୍ଗିଆ। ଏ, ସିଙ୍ଗାର ନାକି। କାନ୍ଦରି ଭେଜରି ଆରନି। ହେ, କଇତାରଲୁସ୍ କି ନାଇଁ, ମୋର ବାବା ଖେଦଲା, ମା ଛାଡ଼ଲା, ପଲାଇଲା ବଲତାରଲୁସ୍ କି ନାଇଁ? ଏ ଡକରା ସେମ୍ କଇସି ଆଛେ ରେ। କଇତ ନା ହେ, ତୋର ବାବା ମିଶା ହିରେସି, ଚିହ୍ନଲୁସ୍ ବଲ ତ ଭଲ କଥା, ନଇଲେ ତ କୋଡ଼ାଇ ଗୋଟେ ଫାଟଲା ଛତା ଯାଇ ଦେଖତା। ଆରେ ମୋ ରୂପା, ଆରେ ମୋ ରୂପା, ଆରେ ମୋ ରୂପା। ନାଇଁ, ନାଇଁ, ଠିକ ଜାଗା ଏକା ଆଇଲୁ ଅଛୁ। ଆରେ ମା ରୂପା, ହଁ। ଏତେ ଦିନ ଧରି କୋଉଠି ଥିଲୁ ରେ ମା? ଆମର କି ଥିଲା? ତୋ କଥା ବହୁତ ମନେ ପଡୁଥିଲା ରେ ମା। ହଁ। ତୋ ପ୍ରତି ମୁଁ ବହୁତ ଅତ୍ୟାଚାର କରିଛି ରେ ମା। ତୋ ପ୍ରତି ବହୁତ ଅନ୍ୟାୟ କରିଛି। ପାରୁଛୁ ଯଦି ମତେ କ୍ଷମା କରିଦେ ରେ ମା। ନାଇଁ, ନାଇଁ ବାପା, ହଁ। ତମେ ସେମିତି କହନି ବାପା। ବେଳେ ବେଳେ ଭୁଲ ଏମିତି ହେଇଯାଇತೆ ବାପା। ଆରେ ମା ରୂପା, ମୁଁ ତୋତେ ସବୁବେଳେ ଅନାଥ ଝିଅ ବୋଲି କହୁଥିଲି ରେ। ହଁ। ତୁ ଅନାଥ ଝିଅ ନୁହଁ, ତୋ ଜନ୍ମ କଲା ମା ଅଛି ରେ। ତମେ ସତ କହୁଛ ବାପା? ହଁ, ମୁଁ ସତ କହୁଛି ରେ। ମୋ ମା ଅଛି ବାପା? ହଁ, ନାଇଁ, ଦେଖିବୁ ତୋର ତ। ମା ଅଛି ଏକା। ଦେଖିବୁ ତ। ହଁ ବାପା। ଏଇ ଦେଖ ତୋ ଜନ୍ମ କଲା ମା ଅଞ୍ଜନା ରେ। ଏ, ଇ ଅଞ୍ଜନା ବାଉଡ଼ି ଟୋକି କି ବେଟା? ଜନ୍ମ କଲା ମା ଅଞ୍ଜନା। ତମେ ସତ କହୁଛ ବାପା? ହଁ, ମୁଁ ସତ କହୁଛି। ଇ ଅଞ୍ଜନା ବାଉଡ଼ି ଟୋକି। ବୁଡ଼ି ଗଲା ରେ, ଅଞ୍ଜନା ବାଉଡ଼ି। ଆରେ, ତମେ ମତେ ପ୍ରଥମେ କରି ସେଇ ମନ୍ଦିର ବେଢ଼ାରେ ଛାଡ଼ି ଦେଇ ଚାଲିଗଲ ମା। ଆରେ କୁହ ମା, କୁହ। ସେନ୍ତି ପଚାରଲେ କହିସି କି ଟୋକି, ତାକେ ମାରବୁ ସେ ଗୋଟେ ଲାତ, କେନ୍ତା କି ଠିଆ ଠିଆ ଝାଡ଼ା ବସବାଟ ନା ଜାନଲା ପରା ମାର। ମାର ରେ, ତୋକେ ଛାଡ଼ି କି ଯାଇଲା କାଇ? ମାର ରେ ବାଉଡ଼ିକେ ମାର। ଆରେ ଏନ୍ତି କରବୁ, ଦୁଇଟା ହାତ ଏନ୍ତି କରବୁ, ଗୁଣ୍ଡି, ଗୁଣ୍ଡି, ଗୁଣ୍ଡି ପତର ଖାଇବା ପାଇ ବଦିର ଲଗେ ଛାଡ଼ି କରି ଯାଇଲୁ, ମୁଇଁ ଖାଇ ଗୁଣ୍ଡ କରିଦେଲି ବୋଲ, ପଚାର ତ। ପଚାର ରେ ବାଉଡ଼ିକେ। ଆରେ କୁହ ମା, କୁହ, ମୋ ପ୍ରଶ୍ନର ଉତ୍ତର ଦିଅ ମା। ଆରେ ମୁଁ କି ଭୁଲ କରିଥିଲି ମା? ଆରେ କୁହ ମା, କୁହ। ଆରେ ମୋ ରୂପା। ଉଠରେ ଟୋକରା, ଆରେ କାନ୍ଦସି ତା କାଇ? ମୋର ଦୋଷ ଜଣେ କାନ୍ଦ ବେ। ଦୋଷ ହଉଛି ମୋର, କେବଳ ମୋ ପାଇଁ ବୋଲି ତୋ ମା ଜନ୍ମ ଦେଇ ସେଇ ମନ୍ଦିର ବେଢ଼ାରେ ଶୁଏଇ ଦେଇ ଚାଲି ଯାଇଥିଲା ରେ। ହଁ, ହଁ। ପାରୁଛୁ ଯଦି ମତେ କ୍ଷମା କରିଦେ ରେ ମା, ମତେ କ୍ଷମା କରିଦେ। ଆରେ କାଇଁ ପାନି ନା ଭାତ କାନ୍ଦବୁ ଅଛି। ବାପା, ହଁ। ମା, ଆପଣ କିଛି ଜାଣିଛନ୍ତି? ମୋ ରୂପାକୁ ବହୁତ ଭଲ ପାଉଛି। ହଁ। ବାପା, ସେ ଆଉ କେହି ନୁହେଁ, ସେ ହେଉଛି ଏ ରୂପା। ବାପା, ରୂପା ସହିତ ମୋ ବାହାଘର କରିଦିଅ। ଇଏ ସନମତି, ଇଏ ସଲମାନ ଖାନର ମା ରେ ବାବା ଦିଶଲାଇ। ଚେଣ୍ଡି କୁକୁଡ଼ା, ତୋର ଆୟା ବାବା ମରଲାଇ। ବାପା, ହଁ। ମୁଁ ଜାଣିଛି ବାପା। ତୁଇ ଜାନୁସ୍? ହଁ। ତୁଇ ଆରେ କାକେ ନା ଜାନୁସ୍ ନାନୀ, ତୋର ସ୍କୁଲର ଦିଦିକେ ଜାନୁସ୍, ସେ ହେଡମାଷ୍ଟରକେ ଜାନୁସ୍, ଫଟାଫଟ ଅମିତାଭ ବଚ୍ଚନ ମନକେ ନା ଜାନୁସ୍? ନାଇଁ। ବାପା, ହଁ। ଏଇ ଦେଖ ବାପା, ସିଏ ହଉଛନ୍ତି ମାନସ ବାପା ଆଉ ତା ମା। ଆଇ ଟାଙ୍ଗରି ମୁଣ୍ଡା ଆମର ସମଧି, ବୁଡ଼ି ଗଲା ରେ ସନମତି। ଆଇ ଟାଙ୍ଗରି ମୁଣ୍ଡା ଆମର ସମଧି ହେଇ ପନି। ଆଇ ବଡ଼ ଖାଉରି ଆମର ସମଧି ନି। ବଡ଼ା ଖାଉରି? କାଲି ନରଙ୍ଗପୁର ଏଡ଼ିକିଟା ଚରୁଆ ଲଗ ଧରଲା ବଡ଼ା। ତାକେ କାଲି ଦେଖିଲି ଅଛି ରେ ସନମତି, ମୁଇଁ ଚିତାଇଲି ଅଛି। ହଁ, ଦୁଇଟା କଥା ଦେଖିଲି ଅଛି। ତୋକେ ଦେଖାଇଲୁ ସୋ, ଦେଖାଇଲୁ ସୋ, ମରଲା ତାକେ ମୁଣ୍ଡିଆ ମାରସି କି? ଚାଲେ। ଆପକା ବିବାହ ହେବାଟା ଜାନେ, ମୁଣ୍ଡିଆ ମାରବାଟା ଶିଖିଲାର ନାଇଁ। ହଁ, ହେଲା। ତୋକେ ମୁଣ୍ଡିଆ ମାରଲା ରେ ମୁଇଁ ଜୁହାର କରିଦେବି ତା। ତୋରଟା ସରାଇ ଦେ, ହଁ, ମୁଇଁ ପଛେ ଦେଖିବି। ହଁ। ତୁଇ ଏକ ପିଲାର ବାବା କି? ହଁ, ସମଧି। ହଁ, ନମସ୍କାର ସମଧି। ନମସ୍କାର ସମଧି। ନମସ୍କାର। ତୁଇ ପିଲାର ମା? ହଁ, ହଁ, ନମସ୍କାର ସମଧି। ନମସ୍କାର। ଏ ବାପା, ଏ ବାପା, ଏ ବାପା, ଆମର ସମଧି ତ କାଲିଙ୍କା ପରା ଦିଶଲାନି ରେ, କାଲିଙ୍କା ପରା। ଜୁହାର ଟାଙ୍ଗରି ମୁଣ୍ଡା ସମଧି। ନମସ୍କାର ସମଧି। ନସାଇଲା ସ। ମୁଇଁ କାଏ ସୁନ୍ଦର ଜୁହାର କରବି ଅଛି, ନମସ୍କାର କରବା ଚାଷ। ଏଟା ମାତ୍ର ତିନ ପଲିଆ ଗଲା, ତାକେ ମୋହନ ମାଝି ସରକାର ନେଲା ହେ। ଅଲପ ସାଇଡ ମାର, ଅଲପ ସେଣ୍ଟର ଯାଇକି ରହିବି ହୋ। ଅଲପ ସନମତି। ଖାଇଟା। ସେଣ୍ଟର ଖେଲି କରି ଭାଗି ଯାଇବେ। ଯିବୁସ୍? ହଁ। ଆରେ ଯା, ମୁଇଁ ସିନା ନା ଗଲି। ଖରାପ ଭାବସି କି ନାଇଁ? ଆରେ ଯା, ଖାଇ। ସମଝେନି? ଖାଇ କାଲି ଅଛି। ଖାଇ କଥା ଖାଇ ଖାଇ ନେଲା। ଖାଇଲା। ଭିତର ସୁଟ କଥା ହେଇସି ରେ। ଭିତର ସୁଟ କଥା ହେଲା। ହଁ, ହେଲେ ବାପା, ମା। ତାର ମୁଁ ବହୁତ ଭଲ ପାଏ ବାପା। ତାର ସହିତ ମୋ ବାହାଘର କରିଦିଅ। ଆରେ ବାପା, ମାନସ, ଟେନସନ ନାଇଁ। ଠିକ ଅଛି ବାପା। ରଙ୍ଗ ମୁଣ୍ଡିଆ, ତୁଇ କାଟା ତନ୍ଦ୍ରା ହେଲୁ ଅଛସ୍ ରେ, ଆଲାମ ଟେଣ୍ଡକା। ହାତେ ଗୋଡ଼େ ମୁଠେ ମାଉସ ନାଇଁ, ଫଟାଫଟ ବିବାହ ହେବି ବୋଲତେ ରେ। ତୁଇ ଏବେ ନାଇଁ, ତୋର ବରଷ ପୁରଲା ନାଇଁ। ସଲମାନ ଖାନ ବିବାହ ଲମ୍ବା ଅଛେ, ତୋର ବରଷ ପୁରଲା ସେ ବିବାହ। ତୁଇ ଏସୋ ନାଇଁ, ପରକେ ଏକା। ନା ବାପା, ବାହା ହେବି ବାପା। ସନମତି, ହଁ। ଆମର ଘରେ ଅଛି ବଟ୍ଟା ମେସିନ୍, ୱେରକେ ଝିକଲେ କାଇଟା ହେଇସି। ହଁ, ସବୁ ଖେଲ ଖେଲା ଏଟା। ହଁ, ଏ ଟୋକି ଏକା ତନ୍ଦ୍ରା କରାଇସି, ଏତେ ଜୁଆଇକେ, ନହେଲେ ତ ଜୁଆଇ ଏସୋ ନାଇଁ, ପରକୁ ମିଶା ବିବାହ ବି, ନହେଲେ ଦରକାର ପଡ଼ଲେ ଘର ଯାଇ ହିସାବରେ ବି ବୋଲତାରଲା। ଏ ଟୋକି ଏକା ତନ୍ଦ୍ରା କରାଇସି ଅଛି। ହଁ। ସନମତି। କାଇଟା? ବିବାହ ତ କରବୁ ବୋଲଲୁ ନିଜେ। ଘରେ ଦେଖୁ ବୋଲେ 10 ଟଙ୍କା ଡାବୁ ନାଇଁ, ଗୋଟେ ମୁଠା ଚାଉଲ ନାଇଁ, କେନ୍ତି କରି ବିବାହ କରବୁ ବେ? କେନ୍ତି କରି ବିବାହ କରବୁ? ହଁ। ଆମେ ଖାଟ ଟୋକେ ବଞ୍ଚାଇ ଆନଲୁ ସମାରୁ। ଠିକ, ଠିକ, ଠିକ। ହଁ। ସବୁ ଅଛି ବିଜନେସ ଟୋକରା ଲଗେ ଖେଲ। ନଇଲେ? ଏ, ବେପାର କରୁ କି କାଇ ବିଜନେସ କରୁ ହେଲେ। ତୋର ଏଡ଼େ ବଡ଼ କାମ କରଲୁ, ତୋର ମାଇ ଝି ପିଲାକେ ସବୁକେ ସେଟ୍ କରିଦେଲୁ, ତୁଇ ଆମର କାଇ ଉପକାର କରବୁସ୍ ବେ? ଆପଣମାନେ ଯାହା କହିବେ ମୁଁ ତାହା କରିବି ବାବୁ। ଆମେ ଯେନ୍ଟା କହିଲୁ ସେଟା କରବୁସ୍? ହଁ ବାବୁ। ହେଲେ ତୋର ଟୋକିକେ ତ ବିବାହ କରବୁସ୍ ବେ କି ନାଇଁ? ଆମର ଟୋକି କାଇ ତିନ ପଲିଆ ଦିସି, ତାକେ ନବୀନ ପଟ୍ଟନାୟକ ସରକାର ନେଇସି। ଆପଣଙ୍କ ଝିଅର ବାହାଘର ଯେତେ ଖର୍ଚ୍ଚ ମୁଁ କରିବି ବାବୁ। ତୁଇ କରବୁସ୍? ହଁ ବାବୁ। କାଏଟା ନା କରୁସ୍ ନା, ଏଡ଼େ ବଡ଼ ବେପାର କରବା ମାନେ। ଚାରଟା ଗାଈ ବିକଲେ ସରାଇବୁସ୍। କରସି ରେ ସୋନମତି। କରବି ବଲଲା। ଯେତକି ଶାଗ ଡାଲ ଲାଗସି, ଘେନବାକେ ତାର ସଙ୍ଗେ ମୁଇଁ ଯିବି। ଯିବୁସ୍? ତ ୟା ଦନା ଖଲି ମନ ଫିଙ୍ଗଲାଟା ମାନେ ବେଟି ନା ଘେନୁନି। ଆଲେ, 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 ମୁଇଁ ବେଟି ବୋଲବି କି ନା? ହଁ। ଏ ଦେ, ଏଟା ମନକେ ଡାକି ନେବେ। ନାଇଁ, ତାକର ଚପଲ ମନ ଘେନ ଦେବାର ଅଛି, ତମକେ ଜୁହାର ଲାଗ, ଶାଗ ଡାଲ ଘେନଲା ଭିତରେ ଘେନ ଦେ। ତମର ଟାଉନ ଭିତରେ ଲାଜ।